ህሌኩም ሰላመትነ ትከበቶ ሓይሳም ወሓይሳት መተቅብላትና ምን እሊ እንዴ አትሌነ አክባር ለሰዓት ክንቀድም እግልኩም ቱ። ከዲብ ዐባይ አርእሱ። 50 ሰነት መትአሳስ መድረሰት ሰውረት እብ ነያረት እግል ትትዓየድ ቱ። ዲብ ዐሰብ ዶር ሸባብ ደረሰ ዲብ ሕፍዘት ድዋር እግል ልደቀብ ለአመመ መሕበር ጎማት ገብአ። ሳምን ሸባብ አማነት ሹሀዳእ እግል ተአትምም ለተአትናይት ክምሰልታ ትሸርሐ። ሕኩመት ኢራን እትሓድ አውሮፓ ዲብ ዔቅባይ ሰውረት ኢራን ለቀረረቱ መኔዕ ትትቃወም። ፈረንሳ ዲብ ደውለታ ትወድዩ ለህሌት መቃወማት እግል ትእዘም ምኑ ሕኩመት ኒጀር ተሐሰበት። እብ ቃድየት መዓድን ፍንጌ አሜሪካ ወኮንጎ ለአትባጽሐ እትፋቅ ክምሰል ኢልትከበቶ ስሉሕ ሐሽም ኤም 23 አትአመራ። አርእስ አክባር ታብዐኩም፣ አዜ ዲብ ተፋሲል አክባር። ዝክረት 50 ሰነት መትአሳስ መድረሰት ሰውረት እብ ነያረት እግል ትትዓየድ ክምሰልቱ መፈወድየት ዓዳት ወርያደት ሐበረት። ተፋሲል ናይ እሊ ዲብ ቀበት ዐድ ወካርጅ ለገብአ ዓያድ ዲበ መጽእ ወክድ እግል ልትሐበር ክምሰልቱ ለመፈወድየት እብ ተውሳክ ሕብርት ህሌት። መድረሰት ሰውረት ዲብ ሰነት 1976 ዲብ ዜሮ ቅብለት ምፍጋር ጸሓይ ሳሕል ክምሰል ተአሰሰት ልዘከር። ዲብ ዐሰብ ዶር ሸባብ ዲብ ሕፍዘት ድዋር እግል ልደቀብ ለአመመ መሕበር ጎማት ገብአ። ተፋሲል ናይ እሊ ከበር ሳልሕ እድሪስ ገማ እግል ልቀድሙ እግልናቱ። ውዛረት አርድ ማይ ወድዋር ምስል ውዛረት ተዕሊም እንዴ ተዓወነት፣ ዲብ ምግባይ ወካልኣይ ደረጀት መዳርስ ነዋዲ ድዋር እንዴ ተአሰሳ፣ ዶር ሸባብ ደረሳ ዲብ ሕፍዘት ድዋር እግል ልትአከድ ለአመመ መሕበር ጎማት እት ዮም 26 ጀንዋሪ ዲብ መዲነት ዐሰብ ወዴት። ናይ ዶሉ ሙዲር ቅስም ሐርስ ወአርድ አቅሊም ግብለት በሐር ቀያሕ እንጅነር ዑመር መሕሙድ ለሀበየ ሐብሬ፣ ደረሳ ፈህሞም ዲብ ድዋር ወአርዛቅ ጠቢዐት እንዴ ዓበው፣ ከም ልትሐፈዝ ወልትረዘቅ እግል ሊደው፣ ከምሰሉመ መትነፍዖት ፌሳል ራይቅ እግል ልስረት ዶሮም እግል ሊደው ትፋና። ዲብ ውዛረት አርድ ማይ ወድዋር መስኡል ፈረዕ ሐብሬ ወትፋዝዖት አሰይድ አማን ሳልሕ፣ ተቅይር ጠቢዐት፣ ሰሪት ዕጨይ፣ መሻለዕ አርድ፣ ሰሪት ብዝሕ አያም፣ ክስሐ ጀው፣ ትርበት ወማይ፣ መትሐምራግ ሒን፣ መትባዳል መትመዳድ ዝላም፣ ነቂስ አው ወሰኮት መትወቃል ጠፋሐት በሐር፣ ነቃስ ማይ ከርስ፣ ሰሪት ርዝቅ ዕጨይ ወሐይዋናት ከደን፣ ምን አግደ መጋበት ድዋር ከምቱ ሐበራ። መስኡል ፈርዕ ተዕሊም አቅሊም ግብለት በሐር ቀያሕ መምህር ፍስሐ ኪዳነ እብ ጀሀቱ፣ ዲብ ዐድነ እብ መዓወነት ምሸርከት ጀሃት ፈድላ ትትነሰእ ለህሌት መባደረት፣ ሓላት ዕጨይ ወሐይዋናት ዲብ ተሐይስ መጽእ ሰበት ህሌት፣ ለትገብእ መዓወነት እግል ትትወቀል ተሐሰባ። ዲብለ መናሰበት፣ ደረጀት ፈዛዐት ሸባብ ደረሳ ዲብ ድዋር እግል ትትወቀል ዶሮም እግል ለዓቡ ለሰዴ ጅግረ መዕሉማት ዓም ገብአ ወዕዉታም ጃኢዘት ተሀየበው። እምበል እሊ፣ እብ ክስሐ ፕላስቲክ ለጀረ መሻክል ለአመመ ትፋዝዖት፣ እት ዮም 27 ጀንዋሪ እብ ሰብ መቅደረት ውዛረት አርድ፣ ማይ ወድዋር ክም ገብአ፣ ወኪል ኤሬና ምን ዐሰብ ሐበራ። ሳምን ሸባብ ምን አትአማር አርዛቅ ወጠን ወኬን ወሕፍዘቱ መስኡልየት አትመሞት አማነት ሹሀዳ ለተአረፌዕ ክምሰልታ፣ መሻርከት ሳምን ሸባብ አቅሊም ቅብለት በሐር ቀያሕ ሸርሐው። ህቶም እግል ኤሪና ዲብ ሀበው ረአይ፣ ለእብ መጆብ ጅግረ ገብእ ለሀለ ወራታት ዲብ ሸባባት ዓዳት ወሰዋልፍ ወጠን እግል ልስበቅ ዶሩ ቀሊል ክምሰል ኢኮን እንዴ ሸርሐው፣ ዲበ መጽእ ወክድ እብ ጽበጥ ወመሻረከት ዲብ ልጠወር እግል ልምጸእ አትፋቀደው። እተ መናሰበት ዲብ በርናምጅ ዋርሳ ለአትቀደመት ዝክረት ሰሊና 77 ክምሰልሁመ ውርስ ዓዳት ረቂቅ እት ለረከዘ ሰሚናራት፣ ታሪክ ወጠኖም እብ ዓመት፣ ዲብ ታሪክ ፍርስነት ሰሊነ ህዬ እብ ፍንቱይ ለዐለ እግሎም ምህም ክምሰል ወቀለዩ ሐበረው። ሳምን ሸባብ እብ ሸባብ ወእግል ሸባብ ለገብእ ሰበት ተ፣ ሸባብ ናይ ሜርሒት መቅደረቶም እግል ልፈትሾ ወለዓብ ለተአትናይት ክምሰልተ ለአሸርሐው ሃይበት ረአይ፣ እሊ ለመስል በርናምጅ አስክ ደረጀት ድጌ እግል ልትከረ ወእግል ልትከደም ዲበ አትፋቀደው። ከም ክፋል ለሳምን ዝያረት ዲብ መሳክብ ተእሪክ ወመትሐፍ አቅሊም ቅብለት በሐር ቀያሕ ክምሰል ገብአት ወኪል ኤሪና ሐበራ። በሐርነ መስተቅበልና እበ ትብል ስቅራት ዲብ ዮም 28 ጃንዋሪ ለአትፈትሐ ሳምን ሸባብ አቅሊም ቅብለት በሐር ቀያሕ፣ እስክ ዮም 31 ጃንዋሪ እግል ተአተላሌ ወዲበ እግል ትትመም ቱ። መክተብ ተድቢር ወሰለፍየት ፈሬዕ ባርንቱ እግል አፍረዮት መዋጥኒን እግል ልዕበ ሰዳይት ወዴ ክም ሀላ ተሐበረ። ተፋሲሉ ምን መንሱር ዑስማን። በርናምጅ መውል ፈርዕ ባረንቶ፣ ዲብ ድህር ደረጀት መናበረት ለህለው መዋጥኒን አብካት ሰሉፍ እንዴ ረክበው አፍረዮቶም እግል ለዓቡ ከድም ክም ሀለ፣ እት ዮም 29 ጃንዋሪ እት ለወደዩ ጌማም ሐበረ። መስኡል ለፈርዕ አሰይድ መጎስ መሓሪ፣ እት ሰነት 2025 ለገብአ በራምጅ እብ መጆብ ለዐለ ዐውቴታት ድዑፍ ወመጋብሃት እት ለቀደመዩ ተቃሪር፣ ዲብ ብሩር ወመዳይን ለህለው እብ ሰበብ ሪም ወኢሀለዮት ብኑክ ምን እሙራት መአሰሳት ማልየት አብካት ሰሉፍ ለኢረክበው መዋጥኒን፣ ዲብ ድዋሮም እብ ገበይ ቀላል ሰሉፍ እግል ልርከቦ እቡ ለቀድሮ መጃል እንዴ ትከለቀ፣ መናበረቶም እግል ለአትሓይሶ ልትከደም ክም ህለ ሐበረ። ለፈርዕ 89,177 ውላድ ተብዕን ለብእቶም፣ 20,772 ዐማይል ክም ቡ እንዴ ሐበረ፣ እት ለሐልፈት ሰነት ዝያድ 88.4 ሚልዮን ናቅፋ ክም ተሀየበ ወ47 ምእታይት ምኑ ዲብ ሐርስ ክም ወዐለ አብርሀ። መስኡል ሕሳባት ሻብ መብራህቱ ገብረክርስቶስ እብ ጀሀቱ፣ ለፈርዕ ዲብ አቁርዳት፣ አውጋሮ፣ ባርንቱ፣ ሻምብቆ ወተኾምብያ ከደማት ክም ለህይብ እንዴ ሐበረ፣ ህዩብ ለሀለ ሰሉፍ እግል ልትጀማዕ እብ ለገብአ ጅህድ ዝያድ 55 ሚልዮን ናቅፋ ክም ጀመዐ አፍሀማ። ናይ ዶሉ መመቅርሓይ ሽቅል ምግባይ መክተብ መውል አሰይድ ታፍለ አስመሮም ህዬ፣ ለመአሰሰት እት አቅሊም ጋሽ በርከ እብ ዓመት 155 ሚልዮን ናቅፋ እት ሰሉፍ ክም ወዐለ ወለተአትናይት ፍገሪት ክም ትረከበ ምኑ ሸርሐ። መሻርከት ዲብ ደንጎባ ፈዛዐት መጅተማዕ ዲብ ከደማት መውል እግል ትዕበ አትፋዝዖት እግል ልግበእ፣ ዲብላ ለኢትበጸሐ ድዋር እግል ልትበጸሕ እግል ልትከደም፣ ማል ዲብላ ኢወጅቡ እግል ኢልውዓል መታበዐት ወጂበት እግል ትግበእ፣ ህዩብ ለሀለ ሰሉፍ እግል ልትጀማዕ ህዬ ወካይል መውል ምስል ለትከስሶም ሰብ ሽርከት ሽቅል እንዴ ተዓወነው እግል ልሽቀው ለልብል አራእ ቀደመው። ቅስም ዓዳት ወርያደት አቅሊም ምግብ ወራታት ዓዳት ወርያደት እግል ልጠወር ለአመመ ስታት ሽቅል ሰነት 2026 ዲብ ለሀድጋ እጅትማዕ ዲብ ዮም 30 ጃንዋሪ ዲብ ቃዐት እዳረት አቅሊም ወዳ። ሙዲር ዓም ናይላ ቅስም አሰይድ አስመሮም ጸገብርሃን ዲበ ለቀደመዩ ሸሬሕ፣ ልጅነት ዓዳት እንዴ ጀደደት፣ ነዘሞት ወሕፍዘት ጅግራታት ዓዳት፣ ለኢትከተበ ዓዳት ወአሳር ዲብ ሸባብ እግል ልትዐዴ፣ መሓደራት ወተእሂል እግል ልትሀየብ ወሕርያን ልጃን ርያደት ክምሰልሁመ፣ እት መጃላት አትሌቲክስ፣ ብድረ ዐጀላት፣ ኮበሪት እገር እንዴ ራካስከ ከዲም፣ ምን አግደ በርናምጅ ናይ እለ ሰነት ክምሰልቱ አብርሃ። መሻርከት ዲበ ተሀየበ ሸሬሕ እንዴ ተንከበው ሐቆለ ወደው ህድግ፣ ዓያድ ወጠን እግል ልግመል ለልትነዘም ጅግራታት ዲበ ምህነት ዲበ ተጃርብ ለቦም ፈናኔን እግል ልቀድሞ ዲቡ ክምሰል ወጅቦም አትፋቀደው። ዲብ ደንጎበ መስኡል ፈርዕ ዓዳት አሰይድ ስራጅ መሐሙድ ዲብ ክለን ምዴርያት ለቦንተ አርዛቅ እንዴ ነዘመያ፣ አሳስ አምር ወሕፍዝ ላቡ ወራታት ፈን እግል ልትቀደም ተሐሰባ። ዲብ ምዴርየት ዐዲ ቀይሕ ሕፍዘት ሕቁቅ አጀኒት ወአስረቶት ዐዋዲ ዴራይ እብ ዓመት ዲብ ህዳይ ስነት አድም ለኢባጽሐያ ወክሽቦ አዋልድ አንሳት ህዬ ፍንቱይ ለገብአት ፋዝዖት ወተእሂል ጌማም ለወዴ ዲብ እጅትማዕ ገብአ። ለመዓወነት መካትብ ዐመል ወመንገፎ እጅትማዕየት፣ ዓፍየት ወመሕበር ወጠን አዋልድ አንሳት ዲብ ዮም 29 ጃንዋሪ እት መዲነት ዐዲ ቀይሕ ለገብአ ወካይል ሸዐብ፣ ሜርሐት ደያናት፣ ዔቅባይ ቃኑን ወወካይል ደረሰ ለሻረከው ዲቡ ጌማም፣ ልጅነት ሕቁቅ አጀኒት ወአስረቶት ዐዋዲ ዴራይ ለልትሐመድ ሸቅል ክምሰል አግዴት ተሐበራ። መስኡል ከደማት ዓፍየት አሰይድ ወልደአብ ገብረእዝጋብሄር ዲብ ሀበየ ሐብሬ ወተቃሪር፣ ህዳይ ስነት አዳም ለኢበጽሐያ ወዐዋዲ ዴራይ ለለአመጽአ መደረት ሐቆለ አብርሃ፣ እሊ እግል ልስረት ለገብእ ጅህድ እግል ልትዐወት ዲብ ሸዐብ ለአተጅሀ አትፋዝዖት እብ ብዝሔ ወዲብ ኩሉ እበ ለልአፍህም አግቡይ እግል ልግበእ ክምሰል ለአትሐዘ አፍሀመ። መስኡለት መክተብ ዐመል ወመንገፎ እጅትማዕየት አሰይደ መድሃኒት ግርማይ እብ ጀሀታ፣ ለአግደ ዲብ እሊ ሽቁል እሊ ዶር ዐቢ ለቦን እዳራት ሰበት ተን፣ ለለአትሐዜ ተቅይር እግል ልምጸእ እግል ልክደመ ወአትፋዝዖት አምዕላይ ወራታተን እግል ሊደያሁ ትፋኔት። መሻርከት እብ ጀህቶም፣ ፍንጌ አንፋር ልጅነት ወሰብ ሽርከት ሽቁል ለሔሰት መዓወነት እግል ተህሌ ክምሰል ወጅብ ሸርሐው። መመቅርሓይ ሽቁል ምዴርየት ዐዲ ቀይሕ አሰይድ ኪሮስ ገብረማርያም እብ ጀህቱ፣ ለህድግ ለዐለ መሻክል ወሐዋን ወብቆዕ ጀዋንብ እንዴ ጌመመ ለሔሰ ሽቁል እግል ልዕበ ለአመመ ሰበት ቱ፣ ለትረከበ አፍካር እብ ዋጅብ እግል ልሻቄ እቡ ክምሰልቱ አትአመረ። ከሓይሳም ወሓይሳት መተቅብለትና ለእስክ እለ ቀደምናሁ አክባር ቀበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። ዲብ አክባር ካርጅ፣ ሕኩመት ኢራን እትሓድ አውሮበ እግል ዔቅባይ አምን ሰውረት ዲብ ስጅል ናይ ሐሽም እርሃብ እግል ተአተ ለነስአቱ ቀራር ሰቀቱ። ውዘራእ ካርጅየት እትሓድ አውሮበ ዲብ ዮም 29 ጃንዋሪ እት መዲነት ብራስለስ ዲበ ወደው ህድግ ክምሰል በሊስ ናይላ ዲብ ውላድ ኢራን መሴረት ለትነስአት ምስዳር ዔቅባይ ሰውረት ኢራን ዲብ ስጅል እርሃብይን እግል ልእተ ዲብ ውፋቅ ክምሰል በጽሐው መስኡለት ቀደይ ቃኑን ካርጅ ካጃ ካላስ ሐበረት። እምበል እሊ ቤት ጎማት እትሓድ አውሮበ ዲብ 15 ሰብ ሰልጠት ወስስ መአሰሰት ኢራን መኔዕ ክምሰል ቀረረት ተሐበረ። ወዚር ካርጅየት ኢራን ዐባስ ዒራቅጂ ዲበ ለሀበዩ ሸሬሕ ለቀራር፣ እብ ቀራር ወድቁጣት አሜሪካ ገብእ ለሀለ ስትራተጅያይ ከለጥ እንዴ ቤለ ሐቆለ ሸርሐዩ፣ እትሓድ አውሮበ ኢመስኩበት ናይ መንጠቀት ለኬልም ምስዳራት ነስእ ክምሰል ህሌት ሸክወት ቀደመ። ቃእድ ሀይአት አርካን ዴሽ ኢራን እብ ጀሀቱ፣ ለምስዳር ቀዋኒን ወመነዘመት መጅልስ ቅራን እተ ክምሰልሁመ መብዳእ ስያደት ወጠን ለአትከይድ ክምሰልተ ሸርሐ። ቀዋኒን እትሓድ አውሮበ ለለአፈግሮ ንስኡ ለህለው ቀራር ለሰብቡ መሻክል መስኡልየቱ እግል ልርፍዖ ክምሰልቶምመ ቀደይ መክተብ ዴሽ ኢራን እብ ተውሳክ ሐዘረ። እትሓድ አውሮበ አስክ እለ እብ ዓመት ዲብ 247 አፍራድ ወ50 መአሰሰት ኢራን መኔዕ ክምሰል አስበተ ተቃሪር ለሐብር። ፈረንሳ ዲብ ዳልዋታት ወድዩ ለህሌት መትአታይ እደይ እግል ትትጀመል ምኑ ሕኩመት ኒጀር ተሐሰበት። ለሕኩመት እለ ሊከ እለ ለቀደመት ዲብ ዮም 29 ጃንዋሪ ዲብ እድንያይ መከረይ ጥያራት መዲነት ኒያሚ ፈረንሳ ለመወለቱ ህጁም እርሃብ ክምሰል ገብአ እንዴ ሸኬት ቱ። ሳሕል አልዓጅ ወቤኒንመ ዲበ ሓለት ሹሩካት ክምሰል ዐለያ ለሸኬት ሕኩመት ኒጀር በሊስ እግል ተሀብ እቱ ክምሰል ተሐበረት። ዴሽ ወቅዋት አምን ኒጀር እብላ ወድዋ ለህለው ዐመልየት፣ ለዐመልየት ለወደው 20 ነፈር ክምሰል ቀትለው ወ11 ሄኒ ክምሰል ጸብጠው እንዴ ሐበረው፣ ዋይዲባት ናይ ካርጅ ዲብ ሀደፉ ክምሰል ኢበጽሐ እፍሁማም ህለው። ፈረንሳ ሀለዮታ ዲብ መንጠቀት ምውዳቅ ጸሓይ አፍሪቅያ ሐቆለ ከስረት፣ ዲበ ባካት ኢመስኩበት አምን እግል ትትአከድ ከድም ክምሰል ህሌት ኒጀር፣ ማሊ ወቡርኪናፋሶ ሻክያ ጻንሓተን። ሰለስ ለደውለት ዲብ አራዲሀን ፍሩር ለዐለ ዴሽ ፈረንሳ እንዴ አፍገረያ፣ ምስለ ደውለት ለዐለ እግለን እትፋቅ አምን ወዐስከርየት ክምሰል አብጠረያመ ለልትዘከር ቱ። ዲበ ሐልፈ ወሬሕ ዲሰምበር፣ ዲብ ቀድየት መዓድን ፍንጌ አሜሪካ ወኮንጎ ለአትበጽሐ እትፋቅ ክምሰል ኢትከበተዩ ሐሽም M23 ናይ ኮንጎ አትአመረ። ለእትፋቅ አሜሪካ ሌጠ ለናፌዕ ክምሰልቱ ለሐበረ ለሐሽም ስሎሕ፣ ፈዓልየቱ ክምሰል ልትቃወም እንዴ ሐበረ፣ ዲሞቅራጥያይት ጀምሁርየት ኮንጎ ወሩዋንዳ ዲብ እንክር ምፍጋር ጸሓይ ኮንጎ ገብእ ለሀለ ሐርብ እብ ሰላም ሐል እግል ልርከብ ለለአቀድር እትፋቅ ሰላም እብ ዜኖት ርኢስ ዶናልድ ትራምፕ ክምሰል ፈረመያ ለልትዘከር ቱ። ለዲብ ዮም 4 ዲሰምበር ሰነት 2025 ለአትባጽሐ እትፋቅ፣ ፍንጌ ዴሽ ሕኩመት ኮንጎ ወሐሽም M23 ዝያድ አርበዕ ሰነት ለወደ ሐርብ እግል ልብጣር ለአመመ ክምሰልቱ ዲብ ወቅቱ ሽሩሕ ዐለ። ምናተ ለሐርብ ዘይድ ሰበት ሀላ፣ ለእትፋቅ ምን ጎረቶት አርዛቅ ወኬን ኢመስኩበት ኮንጎ እግል ተአክትም ለቡቱ ዶር ድሁር ክምሰልቱ መተቅብለት ለሐብሮ ጻንሓም ቶም። እብ አሳስ ለእትፋቅ፣ አሜሪካ ዲበ መንጠቀት ወራታተን ለዋድያ ዐባይ ሸሪካት ተዕዲን እግል ተአትፈርር ሰበት ቱ፣ ለእትፋቅ እግል አሜሪካ ወሰብ ሽርከታ ለናፌዕ እግል ልግባእ ክምሰል ቀድር ቱ ለልሸራሕ። ከሓይሳም ወሓይሳት መተቅብለትና አክባር እንዴ ኢነአተምም፣ አርእስ ለአክባር እንዴ ጠቀምነ እግል ንሳረሕ። 50 ሰነት መትአማት መድረሰት ሰውረት እብ ነያረት እግል ልትዓየድ ቱ። ዲብ ዐሰብ ዶር ሸባብ ዲብ ሕፍዘት ድዋር እግል ትትአከድ ለአመመ መሕበር ጎማት ገብአ። ሳምን ሸባብ አማነት ሹሀዳ እግል ትትአከድ ዶር ክምሰል ባ ትሸርሐ። ሕኩመት ኢራን እትሓድ ኦሮባ እግል ዔቅባይ ሰውረት ኢራን ዲብ ስጅል እርሃብ ለወዴቱ ቃወመት። ፈረንሳ ዲብ ደውለታት ወዲል ህሌት ሕኩመት ኒጀር ክም ኢትትከበቱ ትሸሬሕ። ወዲብ ቀድየት መዓድን ፍንጌ አሜሪካ ወኮንጎ ለአትባጽሐ እትፋቅ ክም ኢልትከበቱ ስሉሕ ሐሽም M23 ሸርሐ። ካገድም ሓይሳም ወሓይሳት መተቅብለትና አክባር እትለ ታምም ሀላ። ምስለ ተልፈ በራምጅነ ወቅት በኪት ንተምኔ።